እት ረዩም ወቅሮብ ነገኩም ተለቪዝዮን ኤረትርያ ታብዕ ለሌኩም ሓይሳም ወሓይሳት መጣብላትና፣ ሰላም ዐለይኩም። ምን እሊ ነትሌና እግል ዮም ምሴ ዱሉይ ለሀለ አክባር እንቀድመልኩም። አክባር ለቀርብልኩም መሐመድ ጅማ መሐመድ ዑመር አና። ካሰልፍ ለዐባይ ርእሱ። ቅዋት በሐር ኤረትርያ ሰነት ወሰር ለአደርሰቶም 321 አንፋር አድሐራ። ዲብ ኤረትርያ ቅያስ ቅዌት ምተሐት 20 ሜታይት ክምሰል ልትዋገም ተሀደገ። አቅሊም ጋሽ በርካ እት ዮም 6 ሰብተምበር ተቅይም መህረጃን ለአቅሊም ወዳ። ዲብ አማዞን ለብእተን ሰብዕ ደውለት ግብለት አሜሪካ ዲብ አግል ሕፈዘ ዋፈቀ። ሜክሲኮ ብዝሐ ለዲብ አሜሪካ ለአቱ መታም ቃኑን ላጂን እብ 56 ሜታይት አንቀሰት። ዲብ ግንራይድ ምፍጋር ጸሓይ አውስትራልያ በሳደፈነት ድባዕ ዲብ ማል ወአዳም ደርብ ጀራ። ቅዋት በሐር ኤረትርያ ሰነት ወሰር ዲብ መርከዝ ተእሂል ቅዋት በሐር ደንጎሎ ለአድረሰዮም 325 አንፋር ዮም 7 ኦጎስት አድሐራ። እሊ ምን ወርሕ የናይር ሰነት 2018 እንዴ አንበተ፣ እግል ቅያደት አርካን ለተሀይበ ተእሂል 21 መጃላት ዲብ ገብእ፣ እዳረት መቅደረት አዳም፣ ዐፍሽ ወመሽሮዕ፣ ከሪጠት ወሐብሬ በሐር፣ ጂፒኤስ ወራዳር፣ አዳለዮት ጅላብ መራክብ ወአላቱ፣ አግቡይ አትመቃርሖት መራክብ ወጅላብ፣ አግቡይ ደሐን ዲብ በሐር፣ ህግየ ዐረብ፣ እንግሊዝ ወብዕድ ምስል ለምህነት ለገይስ መጃላት ለከምክም ዐላ። እት ዐደትለ መድሐራት ቃእድ ሀይአት አርካን ቅዋት ድፋዕ ኤረትርያ ጀነራል ፊሊጶስ ወልደዮሐንስ ዲብ አስመዐ ከሊመት፣ መኔዕ ምንመ ልትረፈዕ፣ አሀምየት እስትራቲጅየት ኤረትርያ ዲብ አካነ ክምሰል ዐለት ወህሌት ወእግል ተአተላሌ ክምሰልቱ እንዴ አብርሀ፣ መሕለኪ ስያሰት ድቁባም ዲብ እሊ ድዋር አስክ ሀላ ሰበት ለአተላሌ፣ እብለ አዜ ርክብት ለህሌት ገበይ ሰላም እንዴ ኢንትፈጋዕ፣ እበ ትወቀለት እግል ንክደም፣ ንድረስ ወንትነዘም መርሐለት ለትጠለበ መስኡልየት ወራት ክብድት ክምሰልቱ አፍሀመ። ቃእድ ዓም ቅዋት በሐር ኤረትርያ ኮሎኔል መልአከ ተክለማርያም እብ ጀህቱ፣ እሎም ናይ ስኒን ብዙሕ ተጃርብ ሽቁል ለቦም አንፋር አህምየቱ እንዴ ትርኤት፣ ዕሉም ማደት ሓድረት ወአምር ክምሰል ተሄበዮም እንዴ ሐበረ፣ አምሮም ወተጃርቦም ዲብ ፍዕል እግል ለአውዕሎ ክምሰል ልሰአዎም አከደ። ቃእድ መርከዝ ተእሂል ቅዋት በሐር ኤረትርያ ካፕቴን ኤፍሬም ተስፋይ፣ ተእሂል፣ መቅደረት ዐስከርየት ወመዳላይ አንፋር ቅዋት በሐር ኤረትርያ ለለአደቅብ ወፍንጌ አንፋር አርድየት መትባዳል ተጃርብ ለለአጠፍሐ ክምሰል ዐለ እንዴ ሸርሐ፣ ዲብ ሀደፉ ክምሰል በጽሐ አብርሀ። ለደርሰው እብ ጀህቶም፣ ዲብ ወዳወ መቃበለት ለተእሂል ምህም ወወቅት ለጠልቦ ክምሰል ዐለ እንዴ ሐበረው፣ ለእሉ ከስቦ አምር ወተጃርብ ዲብ ፍዕል ክምሰል ሸቆ እቡ መዳለዮም አከደው። ዲብ ዐደትለ መድሐራት፣ ውዘራእ፣ ቅያደት ጄሽ፣ ሜርሐት ደያናት ወብዕዳም ዐዙመት ለገአት እግሎም ሓድራም ዐለው። ዲብ ኤረትርያ ዲብ እሊ ወክድ እሊ ቅያስ ቅዌት ምተሐት 20 ምእታይት ክምሰል ልትዋገም ውዛረት ተዕሊም እብ መናሰበት 8 ሰብተምበር እድንያይት አምዕል አብደዮት ቅዌት ዲብ አፍገረቱ ሸርሕ ሐበረት። ለአብደዮት ቅዌት ወሀግጊት እበ ትብል ስቅራት ለፈግረ ሸሬሕ፣ ዲብ ዐድነ ወራት አብደዮት ቅዌት ምን መደት ቅድም እንዴ አንበተ፣ እብ መትሐሳር ዛይድ ልትከደም እቱ ወለለአትናይት ፍገሪት ለአትረከበት ምነ ክምሰልተ እንዴ ሐበረ፣ ዲብ መደት ግድለ ስላሕ ለገአ በራምጅ ምህሮ እግል ዐባይ፣ ዲብ ሐቆ ሕርየት ልትሰርገል ለሀላ በራምጃት ክምሰል ተጃርብ ምህም ወመርጀዕ እብ ዋጅብ ልትከደም እቡ ክምሰል ሀለ አፍሀመ። እት ኤረትርያ ለሀላ ከደማት ተዕሊም እብ ህግየ እም፣ ዲብ አወላይት ደረጀት እግል አጀኒት ወበራምጅ ምህሮ እግል ዐባይ ክምሰል መሰለ ልሸራሕ ክምሰልቱ እንዴ ሐበረ ለሸሬሕ፣ ዲብ ሰነት 2002 እብ ዩኔስኮ ጃኢዘት ምን ረክበት አምርተ ናይ እሊ ክምሰልቱ ወለገብእ ጅህድ ክምሰል ለአተአምርመ ወደሐ። እምበል ዲብ ዐባይ ለረከዘ በራምጃት አብደዮት ቅዌት እብ ለትፈናተ አስባብ ምን ዐግሎ ተዕሊም ራይማም ለጸንሐው ዲብ ዕምር ምን 9 እስክ 14 ሰነት ለህለው አጀኒት መትነፈዕት እግል ልግብኦ፣ ሰነት 2007 ለትበገሰ በርናምጅ ዲብ አርበዕ አቃሊም እንዴ አንበተ ሰኒ ገይስ ክምሰል ለሀ፣ ብዝሓም አጀኒት ህዬ እሊ በክት እሊ እብ ዋጅብ እንዴ ትነፈዐው እቡ አስክ ኩልያት ለበጽሐው ክምሰል ሀለው አብርሀ። ምን ሰነት 2018 እስክ ሰነት 2022 ዲብ በተለ ናይ ሐምስ ሰነት ስታት ምህሮ ክምሰል ሀላ፣ ቅያስ አብደዮት ቅዌት እብ ደረጀት ወጠን ዲብ 10 ምእታይት እግል ልትከሬ፣ ፍንጌ አንስ ወተብዐት ለሀለ ፈርግ ዲብ ምንሐት 10 ምእታይት እግል ልትከሬ ከድም ክምሰልቱ ለሸሬሕ እብ ተውሳክ አትአመረ። ደንጎበ ዲብለ ባይአመ ለህሌነ መርሐለት ለልትረከብ አብካት እቡ እንዴ ትናፈዕነ፣ እግል ለሔሰት ፍገሪት ገለድነ እግል ነሐድስ፣ ኩሉ እዳራት ህዬ ዲብ መታብዐት ወአትመቃርሖት ለበራምጅ ሐድ ቅድረቱ እግል ልትጻገም ውዛረት ተዕሊም ላኬት። 8 ሰብተምበር እድንያይት አምዕል አብደዮት ቅዌት ዲብ ዐድነ እግል 18ይት ኢናተ፣ ዲብ ዐለም ህዬ እግል 54ይት ኢናተ ትትዘከር ህሌት። እት ምዴርየት ድባርዋ 20 ደጊት መትነፈዐት ናይ 24 ሳዐት ከደማት ከህረበት ገብአየ። እብ አሳሰ ትረከበት ሐብሬ፣ ዲብ 82 ደቂቂት ለምዴርየት ከደማት ከህረበት እግል ለህሌ ሕኩመት እበ ወዴቱ ጅህድ 14 ደቂቅ ቀደም እለ ከጥ እንዴ ትመደደ ዲየን ከደማት ራክበት ይሀለያ፣ ዲብ እለ ሰነት እለ ህዬ 20 ደቂት ከጥ እንዴ ትመደደ እግለን መትነፍዐት ጋብአት ህለ። እምበልህን ዝያድ 4 ደቂት ዲበ መጽእ ወክድ ቅሩብ መትነፍዐት እግል ልግበእ ልትከደም ህለ። ምነ ከጥ ለጠልበው 245 ዐዳድ ለአቱ ዲብ ሀለው፣ ለብዕዳም ዲብ ሽቅል ክምሰል ሀላመ ተአመረ። መትነፍዐት ለገአው ስካን ዐዲ ሎጎ እብ ጀሀቶም፣ ከደማት ከህረበት ዲብ ዐዶም ዲብ መናበረቶም እብ ዓመት ደረሰ አጀኒቶም ህዬ እብ ፍንቱይ መርሀዮ ክምሰልቱመ ሸርሐው። ክል ሰነት ዲብ አስመረ ለገብእ መህረጃን ወጠን አቅሊም ጋሽ በርካ እንዴ ወከለያ ለሻረከያ ልጃን ርዝቅ ዓዳት ወብዝሔ ለአቅሊም ለለርኤ ፍገሪት እግል ለሀብ ናይ አግቡይ ሽቅል አሳናይ እግል ልግበእ ድዩ ዲብ ዮም 6 ሰብተምበር ዲበ ገአ ተቅይም መህረጃን አቅሊም መትፋቀድ ትቀደመ። ርኢስ ልጅነት ዐያድ ለአቅሊም አሰይድ እድሪስ ሳልሕ፣ ተቅሪር ኩሉ ልጃን መህረጃን ሐቆለ ቀደመ፣ ለአቅሊም ዲብ መጃገረት ክምሰለ ለተሐዜ ምንመ ኢጌሰ፣ እብ መጆብ አህዳፍ መህረጃን ላኪን ብዝሔ ወውሕደት ወጠን ለለርኤ ወቤጽሐት ለለአተግኔዕ ስስዒት ወዓዳት እንዴ ቀደመ፣ አሌላት መህረጃን ለአግመለ ዕፌ ክምሰል ቀደመ መሐብረ። ሙሽተርከት ለእጅትማዕ ተቅይም ቀደም ሰኖታት ብዙሕ አቅሊም ጋሽ በርከ መጃግራይ ሌጠ እንዴ ኢገብእ፣ ክል ሰነት ልትዐወት ክምሰል ዐላ ወሳይቁ ክምሰል ለሐብር እንዴ ዘክረው፣ እትሊ ወክድ እሊ ላኪን ዲብ ኩሉ መጃላት መህረጃን መጃገረቱ ሰበት ሐወነት ለመሻክል እብ ዋጅብ እንዴ ትፈተሻ ወትፈጠና አሳናይ አሳሲ እግል ልግበእ እግሉ ተሐሰበው። ፍርቀት ዓዳት አቅሊም ነዋቅስ ሰበት ብእተ፣ እብ ሐዲስ እግል ትትነዘም፣ ሸክል ልጅነት ዐያድ ለአቅሊም እግል ትስኔ፣ ሰብ ምህነት እግል ልትሓበሮ ዲያ፣ መቅደረት ምህነት ወአምር ለቦም ሰብ መቅደረት ዓዳት ወፈን ዶሮም እግል ልቀድሞ፣ አቅሊም ጋሽ በርካ ምስል ፊሔና፣ ብዝሕ ቆምያት ወዓዳት ዲብ ሕሳብ እንዴ አተ፣ ሜዛንየት እግል ትፍገር እግሉ፣ ዲብ ናይ ዓዳት ወሙሲቀት አንፋሩ ወክድ ካፊ እግል ልትሀየቦም ትፋነው። ደጎበ ርኢስ ልጅነት ዐያድ ለአቅሊም አሰይድ እድሪስ ሳልሕ ለቀደመዩ ረአይ፣ ዲብ መጽእ ወክድ ዕፌ ሰኒ እግል ልትቀደም እግል ልሸቄ እቡ ክምሰልቱመ አመርደ። ነፈር ክፈል ዴሽ 59 ገዲም ምናድል ትልንተ አብርሃም ተክለ ተስፋዝጌ እብ ሕማም ዲብ ዮም 7 ሰብተምበር አስተሸህደ። ዲብ ወርሕ ፈብራይር 1975 ዲብ ቅዋት ተሕሪር ሸዕብያ ለትነዘመ ትልንተ አብርሃም ምን ዕዱ ዓዲ እት ፈሬዕ ሐርስ፣ እስታፍ እቅትሳድ በጠሎኒ፣ እስታፍ እምዳድ ግረ ሕርየት ህዬ ሰልፍ ክምሰል መስኡል አምን አቅሊም ምግብ፣ አስክ አምዕል እስትሽሃዱ ዲብ ፈሬዕ አምን ክምሰል መስኡል መርከዝ እብ መሰባል ለሸቃ ምናድል ቱ። ትልንተ አብርሃም ተክሌ በዐል ፈራዕ ወአብ ስስ ውላድ ቱ። ዓደት ቀብሩ ህዬ ፈጅር 8 ሰብተምበር አድሓ ዲብ መቅበረት ሸሃዳ አስመራ እግል ትግበእ ቱ። ውዛረት ድፋዕ እብ እስትሽሃድ ገዲም ምናድል ትልንተ አብርሃም ተክሌ ለሰምዐየ ሐዘን ዲብ ሸሬሕ፣ እግል ዓይለቱ፣ መሻቀይቱ ወመልህያሙ ኤማን ወሰብር ለሀበኩም ትብል። ነፈር እዳረት ውዛረት ድፋዕ ገዲም ምናድል ምክኤል ተክሌ ገርጊሽ ዛርጡ እብ ሕማም ዲብ 75 ሰነት ምን ዕምሩ ዲብ ዮም 7 ሰብተምበር አስተሸህደ። እት ወሬሕ ኦክቶበር 1974 ዲብ ቅዋት ተሕሪር ሸዕብየት ለትነዘመ ገዲም ምናድል ምክኤል ተክለ ገርጊሽ ምን ሰነት 1975 እስክ 1991 እት ፈሬዕ ሽቁል እዴ ወመዋሰላት ጀብሀት ሸዕብየት እብ ለትፈናተ ምህነት ወመስኡልየት ከድመ። ሐቆ ሕርየት ምን 1992 እስክ ሰነት 2006 ዲብ ውዛረት ጣቀት ወመዓድን በዐል መዝ ከህረበት ክምሰል መስኡል መዋሰላት እንዴ ገብአ ሐቆለ ከድመ፣ ምን ሰነት 2006 እስክ ዕለት እስትሽሃዱ ዲብ እስታፍ እዳረት ውዛረት ድፋዕ እግል ዐዱ ወሸዕቡ መሰባል ከድመ። ገዲም ምናድል ምክኤል ተክለ ገርጊሽ ተመልሶ በዐል ፈራዕ ወአብ ሐምስ ውላድ ቱ። ዓደት ቀብሩ ህዬ ፈጅር 8 ሰብተምበር ሰዓት 4 ዲብ መቅበረት ሹሀዳ አስመራ እግል ትግበእ ቱ። እስታፍ እዳረት ውዛረት ድፋዕ እብ እስትሽሃድ ገዲም ምናድል ምክኤል ተክለ ገርጊሽ ሐዘኑ ዲብ ሸሬሕ እግል ዓይለቱ፣ መልህያሙ፣ ፈቶቹ ወመሻቂቱ ኤማን ወሰብር ለሀበኩም ትብል። ሓይሳም ወሓይሳት መተበለትና እሊ እግል ልታበል ዐልኩም አክባር ዐድቱ። ሐቆ እለ ሐጫር መትዐደይት ዲብ አክባር ካርጅ መታብዐትኩም እንሴ። ድባዕ አማዞን ላብእተን ሰብዕ ደውለት ግብለት አሜሪከ ለዲብ ዐለም ለዐባ ድባዕ ትሮፒካል እግል ልሕፈዝ አትፋቀደ። ለዲብ ዮም 6 ሰብተምበር ለአትበጽሐት እትፋቅየት ሜርሐት ኮሎምቢያ፣ ቦሊቪያ፣ ኤኳዶር ወፔሩ እተ ክምሰሌመ ወዚር ካርጅየት ብራዚል፣ ናይብ ርኢስ ስሪናም ወወዚር አርዛቅ ጠቢዐት ጎያኔ ዲባ ሻረከው እታ ናይ ሐቲ አምዕል ወዕላት በጽሐት። ለዲብ መዲነት ሌቲስያ ኮሎምቢያ ለገአ ወዐላ ረኢስ ውዘራእ ጄነር ቦልሶናሮ እብ ገበይላ ለተሐረክ ስወር ዲብ ተዋስል እጅትማዒ ክምሰል ሻረከመ ሸርሐ። ለሜርሐት ድወል ወውቁላም ሰብ መዝ ዲበ እትፋቅየት ለፈረመው ርኢስ ኮሎምቢያ ኢቫን ዳኩ እት ቀደማየ ከሊመት፣ ለእትፋቅየት ዲብ ሕፍዘት ናይላ አርዛቅ ጠቢዐት ዶር ዐቢ ክምሰል ለህሌ እግላም ሀድጋ። ለዲበ እትፋቅየት ፈረመያ ድወል ዲበ መጽእ ወርሕ ዲሰምበር ዲበ ገብእ እድንያይ ወዐለ ሓለት ጀው አሜሪካ እንዴ አምሐበረው ዝያድ እግል ልህደጎ ክምሰልቶም አመርደው። ለድወል ርዝቅ ጠቢዐት ናይላ መጣብዐት ሸበከት እንዴ ትከለቀት፣ ዐባይ ወአመጠኢት-አመረት ብቆት እግል ትትከለቅ ለለቀድር መዓወነት እግል ተሀሌ፣ ናይ ገማል መባደረት እግል ልትናየት፣ ከረዕ ድባዕ እግል ልትሀወን፣ እብ ሳተላይት ለተሌት መታብዐት እግል ትግባእ፣ ፈዛዐት ሙጅተማዕ ለለዐቤ አትፋዝዖት እግል ለህሌ፣ ወመሻረከት ውላድ ዐድ ዲብ ዐቦት ዳይመት ናይለ ድባዕ እግል ትደቀብ አትፋቀደው። ለድወል እምበል እሊመ፣ ምን ቃኑን በረ ለገብእ ተዕዲን ወባተኮት ዕጨይ እግል ልብጠር ለአሰደ ሐብሬ እግል ልትባደሎ ትፋህመው። እትሊ ወክድ እሊ፣ ዲብ ብራዚል ወቦሊቭያ ዲበ ሀላ ድባዕ አማዞን ሱዱፍ ለሀላ ነድ፣ እብ ዐስሮታት አላፍ ለልትዐለብ ሄክታራት ክምሰል ደመረ ዲብ ልትአመር፣ እሊ ህዬ ድወል ለመንጠቀት ለድባዕ እግል ልሕፈዘ መባደረት እግል ልንሰእ ክምሰል ቀስበነ ተሀደግለ። ዝያድ 60 ምእታይት ምን ዓም ፊሔነ ድባዕ አማዞን ዲብ ብራዚል ክምሰል ሀለ ተቃሪር ዲብ ለሐብሮ፣ ዲላ ሰነት እለ ዲበ ድባዕ ለሳዳፈ ነድ እብ 83 ምእታይት ወሱክ ክምሰል ሀለ ልፍህም። ድባዕ አማዞን አንፋሩ ዝያድ 500 ውላድ ዐድ ላቶም ቀባይል ወዝያድ 1 ሚልዮን ነፈር ነብሮ ቱ። ሜክሲኮ እበ ነስአተ ምስዳር ትርድት፣ ምን ወሬሕ ማዮ አስክ ወሬሕ ኦጎስት ናይ እለ ሰነት እለ ዲበ ሀለ ወክድ፣ ብዝሔ ለዲብ አሜሪከ ለልኦቱ ምን ቃኑን በረ ላቶም ላጅኢን እብ 56 ምእታይት ክምሰል ነቅሰ ወዚር ካርጅየት ለዐዳት አመረ። እብለ ሜክሲኮ ትንከርላ ምን ቃኑን በረ ላቶም ላጅኢን ሐን መራቀበት እግል ልእተው ምስዳር ሐቆለ ኢነሰት፣ ዲብ አሜሪከ ለገብእ ተረብ ብድዓተ ጀማርክ እግል ትቀርር እቱ ክምሰልቱ፣ እዳረት ርኢስ ዶናልድ ትራምፕ ሃይበቱ ለጸንሐት ተሕዚር እግል ትርፍዖ መስኢት ክምሰል ሀለ ወዚር ማርሴሎ ኤብራርድ ሐበረ። ሕኩመት ሜክሲኮ ምስል አሜሪካ ወድወል ምግባይ ወግብለት አሜሪካ ዲብ ለአትሓድድ ድዋራት ዝያድ 25,000 አንፋር ዴሽ እንዴ አትፈረረት፣ ዲብ ሐሸሞት ወመታጀረት ዋድ አዳም ለልዐዱ ምስዳር ትርድት እንዴ ነስአት፣ ትንከር ምን ቃኑን በረ ላቱ ላጅኢን እግል ትራቀብ ጅህድ ወዴ ክምሰል ጸንሐት ሚስተር ኤብራርድ አትአመረ። ክልኤ ለደውለት ዲበ ሐልፈ ወሬሕ ዩንዮ ለቅድየት እበ ከስስ ዲበ ወደየ ህድግ፣ ሕኩመት ሜክሲኮ እብ ገበይላ ምስል አሜሪካ ለለሓብር ሕዱድ ለገብእ ትንከር ምን ቃኑን በረ ላቶም ላጅኢን እግል ትራቀብ ናይ 90 አምዕል ሕዱድ ወቅት እብ እዳረት ርኢስ ትራምፕ ህዩብ ጸንሐ። በአሳሰ ተቅሪር ውሕደት ተዕቂብ ሕዱድ አሜሪካ፣ ዲበ ሐልፈ ወሬሕ ኦጎስት ሌጠ ሐድ 51,000 ምን ቃኑን በረ ዲበ ዐድ እግል ልእተው ለጀረበው ላጅኢን ክምሰል ጸብጠው ልትሀደግ። ዲብ ግንራሪብ ምፍጋር ጸሓይ አውስትራልያ እበ ሳደፈ ነድ ድባዕ ዲብ ማል፣ ድዋር ወብዕድ ደማር ክምሰል ጀሬት ወዲብ መዋጥኒን መሻዕታር ክምሰል ሰበበት አመረ። እበ ነድ እስክ እለ 21 አብያት ክምሰል ጨበል ርምቦ ክምሰል ገብአ ዲብ ለሐብሮ ሀይአት መቅሰነት እሳት አውስትራልያ እበ ሀላ ወለውል ዲበ ድዋራት ብዙሕ ትልዔ ክምሰል ህሌት ማፍሀመው። ዲብ ውላየት ኩዊንስላንድ ወኒው ሳውዝ ዌልስ ዝያድ 100 ለትፈናተ ቅያስ ለቡ ጅንስ ብቆት ነድ ድባዕ ሱዱፍ ክምሰል ሀላ ለሸርሐው ለሀይአት፣ ዲብ ሐን መራቀበት እግል ልውዓል ጅህድ ገብእ ክምሰል ሀላ ሐበረው። ለበዝሐ ምነ ብቆት ዲብ ሸዐብ እብ ብዝሒ ለነብር ዲብ ድዋራት ልልዔ ሰበት ሀላ ዕላን ተሕዚር እፍጉራም ህለው። ለውልዋል ድቁብ ዲብ መደት ሐጫር እግል ልትበደል ለሀላ በክት ሑዝ ሰበት ቱ፣ ለነድ ለሰብበ ደማር እግል ቲዚድ ክምሰል ቀድርመ ልትዋገም። ሕድ እበ ሸብህ ዲብ ቅብለት እስፓንያ ሱዱፍ ለሀላ ነድ ድባዕ ዲብ አርበዕ አቃሊም ለዐድ እዴ ሰበት ወደ፣ አስክ እለ ዝያድ 500 ሄክታር ክምሰል ደመረ ተአመረ። እብ ነድ ዝያድ እዴ ጋብአት ዲብ ለህሌት አቅሊም ጋሊሽየ፣ ዲብ 5 ሰብተምበር ለትወቀለ ተሕዚር ብቆት እግል ለዐልን ክምሰል ተቀሰበ። እምበሌ ብዝሓም ስካን እብ ሰበብ ለነድ ዲብ አድዋራት ናጊ ክምሰል ገዐዘው ለሐበረው ሀይአት ደሐን መደንየት እስፓንያ፣ ዲብ ገሌ ክፋላት ለነድ ዲብ ሐን መራቀበት ክምሰል አታመ ሸርሕ ህለው። እትላ ሰነት እለ ዲብ እስፓንያ ለሳደፈት ብቆት ነድ ድባዕ ዝያድ 70,000 ሄክታር ክምሰል ደመረት፣ እሊ ህዬ ዲብ ሐልፈየ 10 ሰነት ምስል ለሳደፈት ብቆት ዲብ ልትርኤ ለዐቤት ክምሰል ተ ተቃሪር ለአክዶ። ሰበብ ለነድ እበ ከስስ እስክ እለ ለተሀይበት ሐብሬ ይሀሌት። ሓይሳም ወሓይሳት መጠበለትነ እግል ዮም ምሴ ዱሉይ ለዐለ አክባር ዲለ ተመ። ሰላመት ንትረኤ።